ትትከበቶ ትረይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኮ አኽባር ቀድም እግልኩም ወሰልፍ ህዬ ክማ ልሙድ ለዐባይ አርእሱም። እት አዴበራ ዲበ ለገብአ ፍሐስ 10 ነፈር ኮሮና ቫይረስ ጸንሐቶም። እት ምዴርየት ሰንዓፈ 185,000 ሸትል ለትሸተል ቱ። ስካን አቅሊም ጋሽ ባርካ ሰብ አብያት ምሕከ ክራይ አብያት ወደው። አሜሪካ እት ቴክሳስ ለህሌት ቁንስልየት ቻይና እግል ትግባእ ቀረረት። እት ናይጄርያ እበ ገብአ ህጁም ሸቃለ ራድኢት ሙነዘመት ምጅልስ ቅራን ትቀተለው። ስዑድያ ወስፓንያ መሽሩዕ ብናእ መርከዝ ዐስከሪ ጥዉር አትበገሰያ። አርእስ ለአኽባር ታብዖ ጸናሕኩም፣ አዜ ህዬ ዲብ ተፋሲሉ። እት አዴበራ አቅሊም ጋሽ ባርካ ለሀለ መርከዝ ክልኩል እግል ለዐለው ዮም 23 ጁላይ እበ ገብአ ፈሐስ ላቦራቶሪ 10 ነፈር ኮሮና ቫይረስ ጸንሐቶም። እሎም ክም ጸበጠው ለተአከደ ምዋጥኒን ቀደም እለ እብ ገበይ ጥልቅት ምን ሶዳን ለአቅበለው ቶም። እሊ ክእነ ዲብ እንቱ፣ ለቫይረስ ለጸንሐ እቶም፣ ዲብ ጋሽ ባርካ እተ ሀለ እስብዳልያት መርዓየት ዓፍየት ገብእ እግሎም ለጸንሐት 34 ምዋጥኒን እንደ ሐየው አስክ አብያቶም ሱሩሓም ህለው። እት ኤርትርያ እብ ዓመት ብዝሔ ለእብ ኮሮና ቫይረስ ለጸበጠው ምዋጥኒን አስክ ዮም 261 ባጽሕ ሀላ። ምን እሎም ለ189 እበ ገብአት እግሎም መርዓየት እንደ ሐየው ምን እስብዳልያት ልትሳርሖ እት ህለው፣ 72 ልሳዕ ዲብ እስብዳልያት ልትረከቦ። ውዛረት ዓፍየት 23 ጁላይ ሰነት 2020። እት ሙዴርየት ሰንዓፈ ዮም ዓመት ዲብ መርከዝ ሸትል ዐዲ ጣል እምባላኻ ለዳላ 185,000 ሸትል እግል ልትሸተል ጅህድ ገብእ ክም ሀላ ለሽቅል ታብዕ ለሀላ በዐል መቅደረት ዕጨይ አሰይድ ግርማይ ስዩም ሐበረ። እግል ኤሪና እተ ሀበያ ሐብሬ አሰይድ ግርማይ፣ ምነ ዱሉይ ለሀለ ሸትል 100,000 እት ሕዛእ ወአካን ዕሩቅ፣ ሐ 30,000 ዲብ ሐረት መአሰሳት ወአካናት ዕባደት፣ 28,000 ህዬ ዲብ አብያት ወሸዋርዕ መዳይን እግል ልትሸተል ክምሰልቱ አብርሃ። እት መርከዝ ሸትል ዐዲ ጣል እምባላኻ ምን ግርበት ወርሕ ጁላይ እግል ልትሸተል ለለአምር ዕጨይ፣ ቀይሕ ወጸዕዳ ቀላሚጦስ፣ ነረድ፣ ኒም ወግሬ፣ ፈርፈር፣ ተሰስ፣ ለትፈናተ ጅንስ ዕንቦባ፣ አንጀባ ወብዕድ ዱሉይ ክም ሀላ ተአመረ። በዐል መቅደረት ዕጨይ ሻብ ክብሮም ገብረዮሃንስ እብ ጀሀቱ፣ ዲብ ፊራሮ ገማል እት ረአስ ለዕጨይ እግል ኢልስረት ለትገብእ መዳፍዓት ለትሸተለ አስክ ለትትሐዘ ደረጀት በጽሕ ራዐዮት ምህም ሰበት ቱ፣ እብ መትሐሳር እግል ልትከደም ትፋነ። መመቅረሓይ ሽቅል ለመርከዝ ሸትል አሰይድ ታደሰ ተወልደብርሃን እብ ጀሀቱ፣ ክል ሰነት ምን ወርሕ ጁላይ አስክ ኦጎስት 150,000 ሸትል እብ ሸዐብ ወፊራሮ ዐማር ደረሳ ምንማ ልትሸተል፣ ዐቅቢት ሰበት ኢገብአት እግሉ ክማ ልትሐዘ ፍገሪት ትትረከብ ምኑ ክም ይህሌት እንደ ሐበረ፣ እዳረት ሙዴርየት ፈርዕ ወውዛረት ወፈርዕ ሐርስ እንደ ኢልትሸተል፣ እብ ሰበት ለልትሸተል እቱ አካናት ወዐቅቢቱ እብ ሕበር እግል ልክደሞ ክምሰል ወጅብ ሸርሐ። እብ 15 ሸቃላይ ወሰለስ ሰብ መቅደረት ለሸቀ መርከዝ ሸትል ዐዲ ጣል እምባላኻ፣ ዲብ አዳልዮት ለልትሸተል ዕጨይ ክል ሰነት 150,000 ሸትል እንደ አዳላ፣ እግል 22 እዳረት ደዋይሕ ክምሰል ወዝዕማ ተአመረ። ዲብ አቅሊም ጋሽ ባርካ ብዝሓም ዲብ ዐድ ወካርጅ ለነብሮ ምዋጥኒን ሰብ አብያት እግል ጀሀቶም ምሕክ ክራይ አብያት ወደው። እሊ ለከስስ ተቅሪር ብነ፣ ተፋሲሉ ሄኔ ምን ዓሻ ዑስማን። ዲብ አቅሊም ጋሽ ባርካ ብዝሓም ዲብ ዐድ ወካርጅ ለነብሮ መዋጥኒን ሰብ አብያት እግል ጀሀቶም ምሕክ ክራይ አብያት ወደው። እብ አሳስ እሊ ዲብ ባርንቶ አሰይዳ ግደይ ንጉሴ እግል ኦሮት በዐል እጃር ናይ ክልኤ ወሬሕ፣ ስካን ጸዕዳ ክርስትያን ዓይለት መርሑም ገብረስላሴ ተላ ዲብ ባርንቶ እግል አርበዕ ሰብ እጃር ናይ ክልኤ ወሬሕ፣ እግል ኦሮት በዐል እጃር ህዬ እስክ ሕማም ኮሮና ምን ዐድነ ስርት ስሙ እግል ትሸራሕ ለኢሐዛ እግል ሐምስ መአሰሰት ናይ ክልኤ ወሬሕ፣ አሰይድ ክዳነ ወልደምካኤል ምስል ጼዋሁ ዲብ ባርንቶ እግል ክልኤ መአሰሰት ናይ ክልኤ ወሬሕ፣ ዲብ ተኾምብየ ህዬ ክልኤ መአሰሰት ናይ ሰማን ወሬሕ፣ አሰይድ ዘርእጋብር ሀይሌ እግል ኦሮት በዐል እጃር ናይ ክልኤ ወሬሕ፣ አሰይድ ገብረመስቀል በረኸት እግል ሐቴ መአሰሰት ናይ ክልኤ ወሬሕ፣ አሰይድ ገርጊሽ ብርሃኔ እግል ሐቴ መአሰሰት ናይ ክልኤ ወሬሕ፣ አሰይዳ ዘውዲ አብርሃ እግል ሐቴ ዓይለት ናይ ሰለስ ወሬሕ ክራይ መሐከዎም። ሕድ እበ ሸቢህ ዲብ ባርንቶ ለነብር አሰይዳ ሕድ እበ ሸብህ ዲብ ባርንቶ ለአትነብር አሰይደ አብርሀት ተስፋጼን እግል ሐተ መአሰሰት አስክ ሕማም ኮሮና ሰርት፣ አሰይድ ዘርኡ ሐንስ ወጼዋሁ አሰይደ ዘቢብ ሐድጉ ዲብ ባርንቶ እግል ክልኤ መአሰሰት ናይ ሰለስ ወሬሕ፣ አሰይድ ዐንዶም አርአያ እግል ሐተ መአሰሰት ናይ ክልኤ ወሬሕ፣ እተ ክምሰልሁመ አሰይድ ሐሰበላ መሐመድ ኖር እግል አርበዕ ሰብ እጃር ናይ ክልኤ ወሬሕ ክራይ ሳምሐዎም። እት ምዴርየት ሻምብቆ ህዬ ዓይለት መርሑም ከሰተ ገብረሂወት ምስል ጼዋሁ እግል ሐተ መአሰሰት ናይ ሰለስ ወሬሕ፣ አሰይዳ ስላስ አፈና፣ አሰይድ ተክላይ ባሻይ ወአሰይድ ጸጋይ ሀብቱ እግል ሰለስ መአሰሰት ናይ ሰለስ ወሬሕ፣ ዓይለት መርሑም ገብረአምላክ ቀሽ ተስፋ ግርጊሽ ወአሰይዳ ለተዝጊ ገርዛ እግል ሐምስ ሰብ እጃር ናይ ክልኤ ወሬሕ፣ አሰይድ ተክላይ መሓሪ እግል ሐተ መአሰሰት ናይ አርበዕ ወሬሕ፣ አሰይድ ገብረትንሳኤ ተስፋይ እግል ሐቴ ቤት ሰከን ናይ ሰለስ ወሬሕ ወአሰይድ ክፍሌ ተስፋዝጊ ህዬ እግል ክልኤ ሰብ እጃር ናይ ክልኤ ወሬሕ ክራይ ጠለቀው። እምበል እሊ ስሙ እግል ትሸራሕ ለኢሐዛ ምን ስካን ከረን ዲብ ሻምብቆ እግል ሐቴ መአሰሰት ወሐቴ ቤት ሰከን ናይ አርበዕ ወሬሕ፣ አሰይዳ ፍረወይኒ ክዳኔ እግል ሐቴ ቤት ሰከን ናይ ሰነት፣ አሰይድ ብርሃነ መንግስተአብ እግል ሐቴ መአሰሰት ናይ ክልኤ ወሬሕ፣ አሰይድ ቴድሮስ ተክሊት እግል መአሰሰት ናይ ክልኤ ወሬሕ፣ አሰይድ ዘርእማርያም ሀይሌ እግል ሐቴ ቤት ናይ ክልኤ ወሬሕ፣ ስሙ እግል ትሸራሕ ለኢሐዛ ምን ስካን አስመረ እግል ክልኤ መአሰሰት ናይ ክልኤ ወሬሕ፣ ዲብ ባጽዕ ለነብር አሰይድ ክዳነ ወልደስላሴ ወዲብ ሻምብቆ ለነብር አሰይድ ዳሕናይ ገብረትንሳኤ ህዬ እግል ክልኤ መአሰሰት ናይ ክልኤ ወሬሕ ክራይ ሳምሐው። እት ሙዴርየት መንደፈራ ስካን እዳራት ደዋይሕ ዐዲ ሐሬ፣ ሐድሽ ዐዲ፣ ዐዲ ባሪ ወዐዲ ወግሪ ወራታት ሕፍዘት ማይ ወትርበት ልሰርገል ሀላ። ዲብ እዳረት ለሙዴርየት መስኡል ዐማር እቅትሳድ አሰይድ ማእከለ ተስፋማርያም እግል ኤሪና ታብዕ ሐብሬ፣ ሀደፍ ለኬዋ ዳፍዖት መደረት ውሒዝ ወብዕድ እብ ውሒዝ ለከርብ አርድ አጥፍሖት ክምሰልቱ ሸርሐ። ለሸቅል ታብዕ ለሀላ ዲብ መክተብ ውዛረት ሐርስ ሙዴርየት መንደፈራ በዐል መቅደረት ሕፍዘት ማይ ወትርበት አሰይድ መኮነን ፍስሃዬ እብ ጀህቱ፣ ስካን መዲነት መንደፈራ ወሐረስቶት ለሙዴርየት እብ አሰርጎለ ለህለው ወራታት፣ አስክላ 15 ሄክታር አክረት፣ 19 ሄክታር ህዬ አሸረዓት እብ እመን ወጨበል፣ 548 ምትር ሙከዐብ አክረት፣ 6 ሜትሪክ ቶም ሄኔ ሐጅዝ ልትሸቀ እት ሀላ፣ ዕጨይ ብዙሕ ልትሸተል ክም ሀላመ ሐበራ። መሽተርከት ኬዋ ዲብ ሀበወ ረአይ፣ ሰርጉሉ ለህለው ወራታት ሕፍዘት ማይ ወትርበት ዲብ ካረሮት መዳንን ወሕፍዘት ትርበት ዶሩ ዐቢ ሰበት ቱ፣ ለበርናምጅ እግል ልትዐወት ክምሰል ከድሞ ዲበ መናሰበት አከደው። እት ምዴርየት አፍዐበት እትላ ሰነት ክድመት ለአንበተት ዕያደት ቅላመት፣ ዲብ አድመኖት ዓፍየት መጅተማዕ ዶር ዐቢ ትቀድም ክም ህሌት መትነፈዕት ሸርሐው። እላ እግል እዳረት ደዋይሕ ቅላመት ገሌ ክፋል ፈልከት ወዲብ ኸጥ ቅላመት ግዝግዛ ለህለያ ቀወሺ ክድመት ለተህይብ ዕያደት፣ ዲብ መታብዐት ቀደም ወግራ ወሊድ እተ ክምሰልሁመ አድመኖት ዓፍየት አጀኒት ወክድመት ፍዲት ዶር ዐቢ ትቀድም ክም ህሌት እንዴ ሐበረው ረአዮም ለሀበው፣ ዲብ ዳፍዖት ሕማማት ለጸንሐ ፈሀም ዲብ ወቀሎት ሽቅል ሰኒ ሰርግል ክምሰል ህሌትመ አከደው። መስኡል ዕያደት ፈልከት ወቅላመት ሴድያይ ነርስ ጸጋይ ዮሴፍ ዲብ ሀበየ ሐብሬ፣ እምበለ እሉ ለሀይቦ ክዳማት ንዙም ሸዐብ እት ነዳፈት ወዳፍዖት ሕማማት ዐዴ ወእብ ዓመት ጥጋዕ እግል ልሻርክ ክል ወርሕ ዲብ ልትሐረኮ መሓደራት ክምሰል ለሀይቦ አፍሀመ። ሸዐብ እብ መባደረቱ ዐመሲ ለጸንሐቱ መርከዝ እንዴ አዳላ፣ መታብዐት ሰብ መቅደረት ዲብ ረክባ እግል ልትፈረጃ እግል ልግባእ ልትከደም ክም ሀላ እንዴ ሐበረ፣ ዲብ ሐልፈው ስስ ወሬሕ ብዝሔ ለዲብ መአሰሳት ዓፍየት ለልትፈረጃ ክምሰል ወሰካመ አትአመረ። እግል መዳፍዐት ገሽለት ኮቪድ 19 ለአንበተት ተበሩዓት ሸዐብ ተአተላሌ ክም ህሌት አምዕላይ ተቅሪር ውዛረት ዓፍየት ሐበረ። ዜማ ተቅሪር ብነ ምን ሱሌማን ዑስማን ዐቤ። እግል መዳፍዐት ገሽለት ኮቪድ 19 ለአንበተ ተበሩዓት ሸዐብ ለአተላለ ክምሰል ሀለ አምዕላይ ተቅሪር ውዛረት ዓፍየት ሐበረ። እብ አሳስለ ተቅሪር፣ ረውደት ቅዱስ ዮሴፍ 6144 ናቅፈ፣ መአሰሰት ዝበ አላት ካረበት ግሎሪ 5000 ናቅፈ፣ ረውደት ቅዱስ ገብርኤል 4821 ናቅፈ፣ ረውደት ኦርሶሊኒ 3494 ናቅፈ፣ እት እንዳፍራስ ለሀላ ጠብልያት 3400 ናቅፈ፣ መሕበር ተዓውን ቅዱስ ሚካኤል ዳምባ ሰሓርቲ ስካን አስመረ 3000 ናቅፈ፣ መሕበር ተዓውን ርእሰ ዐዲ ስካን መዲነት ከረን 3000 ናቅፈ፣ መሕበር አቡነ አረጋዊ ባርንቶ 3000 ናቅፈ ዲብ ሕሳብ ባንከት ወጠንየት አተው። ሕድ እበ ሸብህ ቤት ክስታን ብርሃን ዐለም ቅድስቲ ድንግል ማርያም ዐዲ ሞሶዲ 2000 ናቅፈ፣ መሕበር ተዓውን ቅዱስ ሚካኤል መለዛናይ ስካን ከረን 2000 ናቅፈ፣ መአሰሰት ተዋብ ደወርህ ዐንደ ብርሃን እምባዬ ዐዲ ጎምበሎ 2000 ናቅፋ፣ እተ ክምሰልሁመ መሕበር ተዓውን አማንኤል መለዛናይ ስካን ተኾምብያ፣ መሕበር ተዓውን ማይ ህይወት በዓል እዝግሄር አስመራ፣ መአሰሰት ዝበ ልባስ አፍወርቂ መልአኩ፣ መአሰሰት ዝበ ልባስ ደሀብ ተስፉ፣ መአሰሰት ዝበ አስእኖታት ርግአት ምስግና፣ መአሰሰት ዝበ ልባስ ገብረአምላክ ሀብተ ማርያም፣ መአሰሰት ኤሌክትሮኒክስ አማንኤል ምሕረትአብ፣ 1000 ትበረዐው። እብ ጀህት ብዕደት፣ ኤርትርዪን ስካን ሽዌደን እብ መናሰበት 20 ጁን አምዕል ሹሀዳእ ኤርትርያ ለአንበተት ተበረዓት እንደ አተላለው፣ እብ ተውሳክ 17,760 ክሮነር ምን ሻልሆልመን አስክ ሁሲቢ፣ ከእብ እገሮም ለሄረረው ስካን ስቶክሆልም 8,400 ናቅፋ፣ መጅሙዐት ጀብሀት ሸዕብየት እግል ዲሞቅራጥየት ወዐዳለት ዲብ ሆዲክስቫል 1100 ክሮነር ክምሰል ትበረዐው ምን ሰፋረት ኤርትርያ ለበጽሐተነ ሐብሬ አትአመረት። ሓይሳም መተቅብለትና ሐቆ እለ መትዐደይት ሄኒ አክባር ካርጅ። እዳረት ርኢስ ዶናልድ ትራምፕ ዲብ ሂውስተን ቴክሳስ ለህሌት ቁንስልየት ቻይና እግል ትደበእ አማውር ሓለፈት። መዋጥኒን ቻይና እብ ዘማተ መሳጢር ትጃረት ብሑስ ወምልክየት ፍክር እንደ ሸኬት ለእዳረት፣ ዲፕሎማሲይን ቻይና ምን ቴክሳስ እግል ልፍገሮ አማውር ሓለፈት። እሊ ክእነ ዲብ እንቱ ርኢስ ትራምፕ፣ ዐዱ መራክዝ ዲፕሎማስየት ቻይና ብዕድ እግል ትድበእ ክምሰል ቀድር ማሌ 22 ጁላይ ዲብ ሀበዩ ሸርሕ ሐበረ። ለሸክወት እስባት ክም አለባ ለምስዳር ህዬ ምን ቃኑን በራ እት ትብል ለሸርሐት ቻይና፣ ዲብ አሜሪካ ለልትመጣወራ በሊስ ክምሰል ተህይብ ሐዘረት። ውዛረት ካርጅየት ቻይና፣ ዐዳ እት መዲነት ውሃን ለሀላ ቁንስል አሜሪካ እግል ትድበእ ክምሰልቱመ ሐበረት። እሊ ተጠውራት ዲፕሎማስየት ሐዲስ ፍንጌ ክልኤ ለደውለት ለትከለቀ ኢመፋህማት እግል ልኬልሙ ክም ቀድር መሐልሊን ሸርሖ። መአሰሰት ቴክኖሎጂ ናያ ላታ ህዋዌ፣ እብ ወራታት ጀሳሰት ለትሸከ አሜሪካ፣ ቀደም እላመ ዲብ ሸቃለሀ መንዕ ቪዘት ክምሰል ወዴት ልትአመር። አስክ እላ ጅንስየቶም እባ ኢተአመረት ስሉሓም ዲብ ቅብለት ናይጄርያ እበ ገብአ ህጁም፣ ሐምስ ሸቃላ ራድኢት መነዘመት ምጅልስ ቅራን ክምሰል ትቀተለው ዔማታት አክባር ሸርሐ። ለሸቃላ ምን አቅሊም ቦርኖ ሐቆለ ተዐዘገው ክምሰል ትቀተለውመ ለመነዘመት አትአመረት። ለሐደስ ለሰቀት መነዘመት ምጅልስ ቅራን ለገብእ ወራታት ራድኢት እንሳንየት ለለዐንቅፍ ክምሰልቱመ ሐበረት። አስክ እላ መስኡልየት ለህጁም ለረፍዐ ጀሀት አለቡ። እት ናይጄርያ ሸቃላ ራድኢት ለአመመ ህጁማት ሰልፉ ክም ኢኮን ተቃሪር እት ለሐብር፣ እብ ሰበቡ ብዝሓም ምኖም ክምሰል ትቀተለውመ ለአፍህም። እብ ሰበብ እሊ ብዝሓም ሸቃላ ራድኢት መነዘመት ምጅልስ ቅራን ምነ ዐድ ፈግሮ ክምሰል ጸንሐውመ መተቅብለት ሸርሖም። ስዑድያ ወስፓንያ ለምስል ሰርግላሁ መሽሩዕ ብናእ መራክዝ ዐስከሪ ጥውር ማሌ 22 ጁላይ እበ ገብአት ዓደት ረስሚ አትበገሰያሁ። ብንየት ለአልጁቤል ለልትበህል መርከዝ ዐስከሪ እበ ዲብ ሳን ፌርናንዶ ለተአሰሰት መአሰሰት ብንየት መራክብ ስፓንያ ላታ ሸሪከት ናቫንቲያ እግል ትሰርገል ቱ። ለዲብ ሰነት 2018 ፍንጌ ስዑድያ ወስፓንያ እበ ትፈረመት እትፋቅየት ናይ ሐድ 8 ቢልዮን ዩሮ ለልትሸቀያ መራክብ ጥውራት፣ ናይ ጀው በሐር ወሐን በሐር ወህጁማት ሳይበር እግል ልጋብሃ መቅደረት ለበን እግል ልግበአ ክምሰልቱመ ተሐበረ። እምበል እሊ ፍንጌ ክልኤ ለደውለት መራክብ ዐስከርየት ብዕድ እግል ልትሸቄ ተእሂል ወሰዳይት ፈንየት እግል ሊደያ እትፋቅየት ፍሩማት ክምሰል ሀለያመ ልትአመር። ሕኩመት ስዑድያ እግል ተስዲር ለልውዕል ሸቅየት አስልሐት እግል ተአደቅብ ትከድም ክም ሀሌት ተቃሪር ዲብ ለሐብሮ፣ ዲበ መጽእ ሐምስ ሰነት ምነ መጃል ዝያድ 10 ቢልዮን ዶላር እተይ እግል ትርከብ መስኢት ክምሰል ሀላመ ለአክዶም። ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ንሐድገኩም።